ହେଲେ ବି ପାଠ ପଢ଼ା ହେବା। ଯଦି କାମ କଲେ ତ ପୁଲିସ ଧରୁଛେ। ନି ଧରେ। ଧରସି, କେନ୍ତା ନି ଧରସି? ମୋର୍ ଭାଇ ଟେମ୍ପୁ ହୋଟେଲରେ କାମ କରଲା, ଧରଲା। କେନ୍ତା ନି ଧରଲା? ନି ଧରେ। ନି ଧରେ। ତୋର ଭାଇଟା ସାନ ଥିଲା, ତାକେ 18 ବରଷ ହେଇ ନି ଥାଇ ବୋଲିକିରି ପୁଲିସ ଧରଲା। ଆଚ୍ଛା, ମତେ କେତେ ବୟସ ଅଛି? ତତେ ହେଉଥିବା ହେଲେ 7 କି 8 କି 10। ଆଚ୍ଛା, ମୁଇଁ କାମ କଲେ ମତେ ଧରବାନି? କାମ କଲେ ଧରବା। ହଁ, ତ ଫିର୍? ବିନା ପଇସା ଥି ଖାଇବାର ଲାଗି ଦେଉଛି। ବିନା ପଇସା ଥି? ହଁ। ମୁଇଁ ଏଟା ନି କହେ, ସ୍କୁଲ ପଢ଼ବି, ମୋର୍ ଆଧାର କାର୍ଡ ନି, ସାର୍ଟିଫିକେଟ୍। ବିନା ଆଧାର କାର୍ଡ ନି ହେବା ପାଠ ପଢ଼ା। ହଁ? ହେବା। ମୁଇଁ ତ ମୋର୍ ମା ଗଲା ତିନି ତିନି ତୋତେ ବିନା, ତୋର୍ ମା ସିନା ନି ଗଲା, କିନ୍ତୁ ତୋର୍ ବିନା ଆଧାର କାର୍ଡ ଥି ପାଠ ପଢ଼ା ହେବା। କେହି ତ ଖାନା ପିନା ଖାଇବା। ପଢ଼ାବାନି। ଅର୍ଜୁନ ପାଲି ବି କହିଲି, ଯିମା। ପଢ଼ାବୁ। ଆମର୍ ସାଙ୍ଗେ ଯିମା। ସରକାର ତ ସବୁ ସ୍କୁଲ ନେ ଫ୍ରି କରିଛେ। କିଛି ଫ୍ରି ନି, କିଛି ଫ୍ରି କରତା ନି। ହଁ। ଏନ୍ତା ମତେ ଭିକ୍ ମାଗି ନି ଲାଗତା। ଯାଉ ଯିମା ଚଲ। ଯଦି ମୋର୍ ବାପା ରହତା ନି, ଇ ଏରିଆ ତ ମତେ ଭିକ୍ ମାଗି ନି ପଡ଼ତା। ଆରେ ତୁଇ ମୋର୍ ସାଙ୍ଗେ ଯିବୁ। ମୋର୍ ବାପା ଅଛେ ନି। ଆରେ ମୋର୍ ମାର୍ ଜିନ୍ଦଗି ମୁଇଁ କଟଉଛେ। ଆରେ ଶୁଣ, ତୁଇ ମୋର୍ ସାଙ୍ଗେ ଇନେ ସବକଟ ଅଫିସ ଯାକ ଯିମା କେ ଆମେ ତିନି? ସବକଟ ଅଫିସ ଯାକ ଚାଲି ଚାଲି ଯିମା କେ? ସବକଟ? ଇନେ।